गुहाळे शुभ अच्छी नारी कंठ स्वर पुणी रक्षा कर बोली कर चित्कार। हाँ बोधे पूर्व दिगरू से शब्दटा शुभा जाऊँ। हाँ हाँ मु देखी निश्चय कि जदि विपद में पड़े निश्चय करी उद्धार। हाँ हाँ ए पूर्व दिग बुझाए। जीवन नहीं जीव केमी मो जीवन को रक्षा करी कौटी जी किए कौटी अच्छे रक्षा कर। हाँ ये वृक्ष ऊपर को चढ़ी गले कोई तो मो जीवन बंची जीव जाए ये वृक्ष ऊपर को चढ़ी जाए रक्षा कर। एते बड़ा बाघटे मो जीवन के देखी नी। रूपसी बर्तमान देख बाघ को एमती भय भितर मारिदे से भय पलायन कला। सतरे कौन बाघ पलैला? अरे हाँ बाबा हाँ देख बाघ नहीं बर्तमान तुम से वृक्ष तल गले आस। अरे बाबा तो यहाँ पूरा मो अड़ुआ हो जाऊँ गच को चढ़ला बेले मुझे सहज चढ़ी आसी ओल्ला बेले को मत ना भारी कष्ट हो जीवक। हाँ? तमें जदि ओल्ल पारे मत साहाय्य कर सत कहूँ मो ना तुमको अशेष अशेष धन्यवाद देवी। रूपसी जिते ए बाघ कबल कर उद्धार निश्चय से वृक्ष ओढ़ेबा करी साहाय्य। सत कहूँ? हाँ तेबे ताहले डेरी न करी शीघ्र शीघ्र मत ओल्लई दियो। रूपसी नियमर हाथ मो हाथ को धरी से वृक्ष धीरे धीरे तल को ओढ़े आस। ठीक अच्छे निय मोर हाथ। हे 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 कि सुंदर मुख बदन केते काल बसे बिही निर्माण को सतरे केते समय लगी से बिही को निर्माण करने। अरे मुझे जो देखिली मो आखिटा पुणी मुह उपर लागिकी रहीगला। ओहो सतरे जुबक तमें मते रक्षा कल बोली मु तुमको धन्यवाद जनाऊँगी। ए रूपसी हाँ ताहा तुम कर्तव्य थिला लो तुम जगह आउ किए निश्चय करी साहाय्य।
ହେଲେ ଯୁବକ ତମେ କିଏ କୋଉଠୁ ଆସିଛ ତମ ପରିଚୟଟା କ'ଣ? ଆରେ ମୋ ପରିଚୟ ଶୁଣିବ? ହଁ ପରା। ଆରେ ସେ ତ ଗୋଟେ ବଡ଼ ଘର ଝିଅ ପରି ଲାଗୁଛି। ମୁଁ ଯଦି କହିବି ମୁଁ ଜଣେ ଚାକରର ପୁଅ ତାହେଲେ ତ ଆମ ତାଲବଲଟା ଠିକ୍ ଖାଇବନି। ମୁଁ ଆଉ କ'ଣ ଓ ବାବୁ ମୁଁ ପରା ତୁମକୁ ତମ ପରିଚୟ ମାଗିଲି। ଓହୋ ନାଇଁ ମାନେ କ'ଣ କି ମୋ ପରିଚୟ ତ? ହଁ ଆରେ ମୁଁ ହେଉଛି ଗୋଟିଏ ଯାଯାବର କଳାକାର। କଳାକାର? ହଁ ହଁ ଏଇ ପାଖ ଗାଁରେ ବା ମୁହଁରେ ରଙ୍ଗ ପାଉଡର ଦେହରେ ରାଜକୀୟ ପୋଷାକ ପିନ୍ଧି ନାଟକ କରୁଥିଲି। ଯେତେବେଳେ ଶୁଣିଲି ତୁମର ରକ୍ଷା କର ଚିତ୍କାର ସେତେବେଳେ ପରା ସେଇ ନାଟକଟିକୁ ଅଧାରେ ରଖିଦେଇ ତୁମକୁ ରକ୍ଷା କରିବା ପାଇଁ ଚାଲି ଆସିଲି। ସତରେ ଯୁବକ ତମେ ଉଚିତ ସମୟରେ ନ ଆସିଥିଲେ ମୋର ଯେ କ'ଣ ହେଇଥାନ୍ତା ଭାବିଲା ବେଳକୁ ମୋତେ ଭାରି ଡର ଲାଗୁଛି। ସତରେ ଉଚିତ ସମୟରେ ଆସି ତମେ ମୋ ଜୀବନ ବଞ୍ଚେଇ ଦେଲ। ତେଣୁକରି ତୁମକୁ ଥରେ ନୁହଁ ଅନେକ ଥର ଧନ୍ୟବାଦ ଧନ୍ୟବାଦ ଧନ୍ୟବାଦ। ଓ ଖାଲି ଶୁଖିଲା ଧନ୍ୟବାଦ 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 ମାନେ? ଆରେ ମାନେ ତମେ କ'ଣ ଜାଣୁନ? ନ ଯେତେବେଳେ ଜଣେ ଯୁବକ ଜଣେ ଯୁବତୀକୁ ରକ୍ଷା କରେ ସେ ଯୁବକଟି ପରା କହିବା କଥା ଏ ତୁମେ ପରା ମୋ ଜୀବନ ରକ୍ଷା କଲ ଆଉ ମୁଁ ତୁମକୁ ଭଲ ପାଏ ବୋଲି। କ'ଣ କହିଲ କ'ଣ କହିଲ? ମୁଁ ପୁଣି ତୁମକୁ କହିବି ଭଲ ପାଏ ବୋଲି? ଓ ବାବୁ ହଁ ତମେ ମୋ ଜୀବନ ରକ୍ଷା କରିଦେଲ ବୋଲି ମୁଁ ତୁମକୁ ଭଲ ପାଏ ବୋଲି କହିବି? ଆରେ ବାବା ପିଲାଟି ଦିନରୁ ମୋ ମନର ମନ୍ଦିରରେ ଜଣକୁ ସ୍ଥାନ ଦେଇଛି। ତା ବ୍ୟତୀତ ମୁଁ ଅନ୍ୟ କାହାକୁ କେବେ ହେଲେ ଭଲ ପାଇପାରିବି? ଏ ରୂପସୀ ହଁ ସେ ପିଲାଦିନର ଭଲ ପାଇବାକୁ ତୁମେ ପୁଣି ଭଲ ପାଇବା ଭାବୁଛ? ସେଇଟା ପରା ଛୋଟ ବେଳେ ଦୁଇ ଜଣଙ୍କ ଭିତରେ ଖେଳକୁଦରେ ସେମିତି ଭଲ ପାଇବା ହେଇଯାଏ। ସେ ଭଲ ପାଇବା ନହେଲେ ଏବେ ଯେଉଁ ଭଲ ପାଇବାଟା ମୁଁ ତୁମକୁ ଭଲ ପାଉଛି ନା ସେ ଭଲ ପାଇବା ଗ୍ରହଣ କର। ନାଇଁ ଜମାରୁ ନୁହଁ। ଏ ରୂପସୀ କ'ଣ ହେଲା? ସତରେ ତୁମକୁ ଦେଖିଲା ବେଳଠୁ ତୁମ ରୂପରେ ଯୌବନରେ ମୁଁ ସତେ ପାଗଳ ହେଇଗଲିଣି। ହଇଲ ସୁନା ଗରି ମନକୁ ମାର କାଲ ଚୋରି ସୁନା ଗରି ମନକୁ ମାର କାଲ ଚୋରି ହେଉଛି ମୁଁ ଯେ ଘାରି ଦେଖି ରୂପ ତୁମରି मेरी गाना यानी आलो कोकिला सनी राजा हंसी गामी आलो सुना मो बाणी प्रेमे पड़ीछि तुम्हारी जेबे तुमको देखिली हाइलो सुना गरी मनकु मरा काला चोरी हेउछि मुझे घारी देखि रूप तुम्हारी देखी तब रूप गरी होई जीवे घारी सते ओढ़ाई हसी सरगार पारी सते ओढ़ाई हसी सरगार पारी तब रूप देखी तपी होई जीवे घारी सते ओढ़ाई हसी सरगार पारी सते ओढ़ाई आसीछ सरगार पारी प्रीति रंग बोली दिया ना करी डेरी अबुझा मन तुमर बुझा करी रोहितर ए गुहारी हेउछि मुझे घारी हइलो सुना गरी मनकु मरा काला चोरी हेउछि मुझे घारी मुझे घारी देखी रूपा तुम्हारी
ଏଠି ପଶି ସତରେ ସରେ ତୁମକୁ ମୁଁ ଏତେ ଭଲ ପାଇ ବସିଲିଣି ଯେ ମୁଁ ଅବର୍ଣ୍ଣନା କରିପାରୁନି ମୁଁ କା ହେଲେ ମୁଁ ତୁମକୁ ଭଲ ପାଏନି କେତେ ଥର କହିବି ଆରେ ବାବା ଥରଟିଏ ଯେତେବେଳେ ମୋ ମନ ଜଣକୁ ଦେଇ ସାରିଛି ତୃତୀୟ ଥର ମୁଁ ଆଉ କେବେ କାହାକୁ କେମିତି ଭଲ ପାଇପାରିବି ଏଠି ପଶି ଭୁଲିଯାଅ ସେ ପୁରୁଣା କଥାକୁ ସେ ଛୁଆ ଦିନର ବାଳିଘର ଖେଳ କଥାକୁ ତୁମେ ମନେ ରଖି ପୁଣି ମୋ ପ୍ରେମକୁ ତୁମେ ଆଡ଼େଇ ଦେଉଛ ମଲୋ ତମେ ଏବେ ଆସିକି ମତେ ରକ୍ଷା କରିଦେଲା ବୋଲି ଭଲ ପାଅ ବୋଲି କହୁଛ ଆଉ ଦେଖୁ ଦେଖୁ କେତେ ବର୍ଷ ବିତି ଗଲାଣି ଜଣକୁ ମୁଁ ଭଲ ପାଇ ଆସିଛି ଆମେ ତମେ କହିଦେବ ମାନେ ମୁଁ ତାକୁ ଛାଡ଼ିଦେବି କି କଥା ସତରେ ମୁଁ ତୁମ ପ୍ରେମରେ ପାଗଳ ହେଇଗଲିଣି ଏ ମାନିଯାଅ ଆରେ ମାନିଯାଅ ନା ମୋ କଥା ତମେ ମତେ ଥରେ କୁହ ହଜାରେ ଥର କୁହ ଯେତେ ଥର ପାରୁଛ କୁହ କିନ୍ତୁ ମୁଁ ତୁମକୁ ଗୋଟିଏ କଥା କହିବି ମୁଁ ତୁମକୁ ଭଲ ପାଏନି ଏ ଯୁବକ ହଁ ଅନେକ ସମୟ ହେଇଗଲାଣି ମୋ ସଖୀମାନଙ୍କ ସହିତ ମତେ ବିଦାୟ ଦିଅ ମୁଁ ଆମ ଘରକୁ ଚାଲିଯିବି ଜମା ନୁହଁ ଆରେ ଜମା ନୁହଁ ଯେ ପର୍ଯ୍ୟନ୍ତ ମୋ ପ୍ରେମକୁ ତୁମେ ସ୍ୱୀକାର ନ କରିଛ ସେ ପର୍ଯ୍ୟନ୍ତ ତୁମକୁ ବିଦାୟ ଦେଇପାରିବିନି ମାଲୋ ମୋ ପ୍ରେମ କି ପ୍ରେମ ଓହୋ ମାନେ ରଖିଥାଅ ତୁମ ପ୍ରେମ ଆରେ କାହିଁକି ଶୁଣ ଆହେ ବୀରମଣି କହୁଛି ମୁଁ ତୁମକୁ ଶୁଣ ଆହେ ବୀରମଣି କହୁଛି ମୁଁ ତୁମକୁ ଅଝଟ କର ନା ମତେ ଛାଡ଼ ଆମକୁ ଏଠୁ ବିଦାୟ ନେଇଣ ଆମେ ଯିବୁ ନିଜ ଘରକୁ ଏଠୁ ବିଦାୟ ନେଇଣ ଆମେ ଯିବୁ ନିଜ ଘରକୁ ମାଲୋ ବେଶଭୂଷଣ ତ ଲାଗୁଛି ବଡ଼ ଘରର ପୁଅ ହେଇଥିବ ହେଲେ କଥାବାର୍ତ୍ତାରୁ ଜଣା ପଡୁଛି ତମ ବାପା ମା କ'ଣ ତମକୁ ଶିକ୍ଷା ଆଦର୍ଶ ଦେଇ ଏରୁ ବସି ଆରେ ଯାହା ଭୁଲ କରୁଛି ଆରେ ମତେ କୁହ ମୋ ବାପା ମାଙ୍କୁ କାହିଁକି କହୁଛ ଯେ କାହିଁକି କହିବିନି ପର ଝିଅମାନଙ୍କ ପ୍ରତି କେମିତି କଥା ହୁଅନ୍ତି ସେ କଥା ତମକୁ ଟିକେ ହେଲେ ବି ଜଣା ନାହିଁ ଓ ମୁଁ ତ ଝିଅମାନଙ୍କୁ ଅସମ୍ମାନ କରି ଆରେ ମୁଁ ଭଲ ପାଇବା କଥା ଜଣାଇଲି ପୁଣି କୋଉଠି ଅସମ୍ମାନ ହେଲା ଯେ ହଁ ଭଲ ପାଇବା କ'ଣ ଗୋଟିଏ ହାତରେ ତାଲି ବାଜେ ମାନେ ଠିକ ଅଛି ମୁଁ ଦୁଇଟି ହାତରେ ତାଲି ମାରି ଦେଉଛି ତମକୁ ତମେ ନିଜେ ଭଲ ପାଅ ଆରେ ବାବା ଶୁଣ ଏମିତି କଥା କହିବା ଜମାରୁ ଉଚିତ ନୁହେଁ ପର ଝିଅ ପର ନାରୀ ପ୍ରତି ଯିଏ ଭଲରେ କଥା ହୁଏ ନାରୀମାନେ ବି ତାକୁ ସମ୍ମାନ ଦେଇଥାନ୍ତି ହଁ ଠିକ ଅଛି ହଁ। ତୁମକୁ ଭଲ ପାଏ ଏମିତି କଥା ତ ଭଲ କଥା ଛାଡ଼ ମ ମଣିଷ ପଣିଆ ନାହିଁ କି ତୁମର କହୁଛ ଏମିତି କଥା କହୁଛ ଏମିତି କଥା ପର ଝିଅ ପ୍ରତି ଏକିୟ ବିଚାର ଏହା କି ତୁମର ଶିକ୍ଷା ଏହା କି ତୁମର ଶିକ୍ଷା ଅଝଟ କର ନା ମତେ ଛାଡ଼ ଆମକୁ
ଏ ରୂପସୀ ଆରେ କାହିଁ ଏତେ ଅବୁଝା ହେଉଛ ସତରେ ମୁଁ ତୁମ ପ୍ରେମରେ ପୁଣି ଥରେ କହୁଛି ପୁଣି ଥରେ କହିବି ବାରମ୍ବାର କହିବି ସତରେ ମୁଁ ପାଗଳ ହେଇଗଲିଣି ଆଉ ତୁମେ ଯଦି ମୋର ହବନି ମୁଁ ସତ କହୁଛି ତୁମ ପାଇଁ ଜୀବନ ମଧ୍ୟ ହାରି ଦେଇପାରେ ଜୀବନ ହାରି ଦଉଛି ଆରେ ବାବା ଆମ ଝିଅମାନେ ଥରଟେ ଯେତେବେଳେ ଯାହାକୁ ଭଲ ପାଆନ୍ତି ତା ବ୍ୟତୀତ କେବେ କାହାକୁ ଭଲ ପାଆନ୍ତିନି ସଦା ସର୍ବଦା ନିତିଦିନ ମନ୍ଦିର ଯାଆନ୍ତି ଆଉ ଠାକୁରଙ୍କ ଚରଣ ତଳେ ଗୁହାରି କରିଥାନ୍ତି ହେ ପ୍ରଭୁ ମୋ ମନର ମନ୍ଦିରରେ ଯାହାକୁ ସାଇତିକି ରଖିଛି ଗୋଟେ ଜନ୍ମ ନୁହଁ ଦୀର୍ଘ 7 ଜନ୍ମ ପାଇଁ ମତେ ସ୍ୱାମୀ ରୂପରେ ଦିଆ ବୋଲି ବୁଝିଲା କହିଲେ କଣ ନା ମୁଁ ଭଲ ପାଇବି ଏ ତୁମକୁ ଆଉ ବୁଝେଇ ପାରୁନି ସତରେ ତୁମ ବିନା ନା ମୁଁ ପାଗଳ ହେଇଗଲିଣି ଆସ ଆରେ ଆସ ମୋ ବାହୁକୁ ରାଖ ମୁଁ ତମ ଭଲ ପାଇବା ପ୍ରେମ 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 ବାରମ୍ବାର ସେଇ ଗୋଟିଏ କଥା ତମେ ବୋଧେ ଜାଣିନ ମୋ ବାପା ହଉଛନ୍ତି ମହେନ୍ଦ୍ର ପ୍ରତାପ ରାୟ ବଲ୍ଲଭ ଦାସ ସିଂ ସେ ଯଦି ଜାଣିବେ ପିଟି ପିଟି ତମ ପିଠିରୁ ଚମଡ଼ା ବାହାର କରିଦେବେ କଣ କଲ ହଁ ତମେ ଯାହା ଶୁଣିଲେ ତାହା ମୋ ବାପା ହଉଛନ୍ତି ମହେନ୍ଦ୍ର ପ୍ରତାପ ରାୟ ବଲ୍ଲଭ ଦାସ ସିଂ ସେ ଯଦି ଜାଣିବେ ପିଟି ପିଟି ତମ ପିଠିରୁ ଚମଡ଼ା ବାହାର କରିଦେବେ ଦେଖିଲା ତ ମୋ ବାପା ହଉଛନ୍ତି ଆମ ଗାଁର ଜମିଦାର ତାଙ୍କ ନା ଶୁଣିଲା ମାତ୍ରକେ ସମସ୍ତେ ଡରି ଯାଆନ୍ତି ତମ ଅବସ୍ଥା ବି ସେଇଆ ଯେମିତି ମୋ ବାପାଙ୍କ ନା କହିଦେଲି କହିଲା ମାତ୍ରକେ ଡରି ଯାଇକି ଥରି ଯାଉଛ କେମିତି ବା ଆରେ କେମିତି ବା ଡରିବିନି ବାସନ୍ତୀ କଣ କହିଲ ଏଇ ତମେ ମନା ଜାଣିଲ କେମିତି ତମେ ପୁରା ଏଇ ଟିକେ ଆଗରୁ କହୁଥିଲ ତମେ ଜଣେ ଯାଯାବର କଳାକାର ବୋଲି ହେଲେ ହେଲେ ମନା ଜାଣିଲ କେମିତି ଏଇ ସତ କୁହ କିଏ ତୁମେ ସତ କୁହ କିଏ ତୁମେ କୁହ ମୋତେ କ୍ଷମା କରିଦିଅ ଭଉଣୀ ଭଉଣୀ ମୁଁ ନ ଜାଣି ନ ଶୁଣି ତୁମକୁ କେତେ କଥା କହିଦେଲିଣି ମୋତେ କ୍ଷମା କରିଦିଅ ହେ ଭଗବାନ ତମେ କଣ କହିବାକୁ ଚାହୁଁଛ ମୁଁ କିଛି ବୁଝିପାରୁନି ବୁଲେଇ ବାଙ୍କିକି କହିଲେ ମୁଁ ଜମା ବୁଝିପାରେନି ଯାହା କହିବାର ଅଛି ସିଧା ସିଧା କୁହ ଏ ବାସନ୍ତୀ ଆରେ ଶୁଣିବ ଆରେ ମୁଁ ମୋ ପରିଚୟ ତୁମକୁ ଲୁଚେଇଥିଲି ଆଉ ମୋ ଅସଲ ପରିଚୟ ହେଉଛି ମୁଁ ହେଇଛି ତୁମ ଚାକର ବିଶ୍ୱଜିତଙ୍କ ପୁଅ ନାମ ମୋର ମଳୟ ଏତେ ବଡ ହେଇଯାଇଛୁ ସତକୁ ସତ ମୁଁ ତ ସ୍ୱପ୍ନ ଦେଖୁନି ଆରେ ବାବା ସତରେ ତୁ ମଳୟ ହେ ଭଗବାନ ଆରେ ହଁ ହଁ ମୁଁ ମଳୟ ମୁଁ ତତେ ଜମା ଚିହ୍ନି ପାରିଲିନି ଏ ତୁ ମତେ କ୍ଷମା କରିଦେବୁ ନ ବୁଝି ନ ସୁଝି କେତେ କଣ କହିଦେଲି ତମେ ପୁଣି ଆଉ ମୋତେ କ୍ଷମା ମାଗି ଲଜ୍ଜିତ କରୁଛ ବରଂ ମୁଁ ତ କ୍ଷମାର ଯୋଗ୍ୟ ନୁହଁ ଆରେ ମୋତେ କ୍ଷମା କର ମୁଁ ତୁମକୁ ବାରବାର କ୍ଷମା ମାଗୁଛି ମୋତେ ଆଉ କ୍ଷମା କରିବନି ଏ ମୋ ସୁନା ଭଉଣୀଟା ପରା ମୋତେ କ୍ଷମା କରିଦିଅ ମତେ ଭଉଣୀ ବୋଲି କହନା କେମିତି ଭଉଣୀ ବୋଲି କହିବିନି ଯେ ପିଲାଟି ଦିନରୁ ତୁ ମତେ ତୁ ବୋଲି କହୁଥିଲୁ ଆଉ ଆଜି ଏମିତି କଣ ହେଇଗଲା ବିଦେଶରେ ପାଠ ପଢିଲୁ ବୋଲି ତୁ ମତେ ତମେ କହୁଛୁ ଏ ବାସନ୍ତୀ ତୁମେ ହେଉଛ ଜମିଦାର ଘରର ଝିଅ ଆଉ ମୁଁ ଯା ଲୁଣ ଅନ୍ନ ଖାଇ ବଞ୍ଚୁଛି ପୁଣି ତାଙ୍କ ଝିଅକୁ ପୁଣି ମୁଁ ତୁ କହିବି ଏ ଦୁନିଆ ଲୋକ କ'ଣ କହିବି ମୋତେ ହଉ ସେ କଥା ଛାଡ଼ ଏ ଟିକେ ଆଗରୁ ମୁଁ ତତେ କହୁନଥିଲି ଜଣକୁ ମୋ ଜୀବନଠୁ ଅଧିକ ଭଲ ପାଏ ପିଲାଟି ଦିନରୁ ବୋଲି ହଁ ହଁ କହୁଥିଲ ଯେ ତା କଥା ଶୁଣିବୁନି ଆରେ କେମିତି ବା ଶୁଣିବିନି ପିଲାଟି ଦିନରୁ ପରା ମୁଁ ତମ କଥା ଶୁଣି ଆସିଛି ଆରେ କୁହ ସେ ଭାଗ୍ୟବାନ ପୁରୁଷଟା କିଏ ଯାହାକୁ ଆମ ବାସନ୍ତୀ ଭଲ ପାଉଛନ୍ତି ମତେ ଲଜ୍ଜା ଲାଗୁଛି କହିବାକୁ ମାନେ ଏ ତୁମ ପିଲାଟି ଦିନର ସାଙ୍ଗକୁ ପୁଣି କହିବାକୁ ତୁମକୁ ଲାଜ ଲାଗୁଛି ହଁ ଆରେ ବାସନ୍ତୀ କହ ସେ ଭାଗ୍ୟବାନ ପୁରୁଷଟା କିଏ ଯିଏକି ତୁମକୁ ସ୍ତ୍ରୀ ରୂପେ ପାଇବ ଆଉ ତା ଜୀବନ ଧନ୍ୟ ହେଇଯିବ ଆରେ ପାଗଳ ମୁଁ ଯଦି ତା ନା କହିଦେବି ତୁ ଏତିକି ଏତିକି ବି ନୁହଁ ଏତିକି ବି ନୁହଁ ତୁ ଏତେ ଖୁସି ହେଇଯିବୁ ଆରେ ବାସନ୍ତୀ ହଁ ମୁଁ କ'ଣ କେବେ ତୁମ ଖୁସିରେ ଖୁସି ନୁହଁ ଆରେ ମୋ ପିଲାଟି ଦିନ ପୁରା ତୁମ ଖୁସିରେ ଖୁସି ହେଇ ଆସୁଛି ଆଜି ପୁଣି ମନ ଦୁଃଖ କରିବି ନାଇଁ ବାସନ୍ତୀ ତୁମେ ଜମାରୁ ସବୁ କଥା ଭାବନି ଆରେ ତୁମେ କୁହ ଆଉ ତୁମ ଖୁସିରେ ପରା ଏ ମଳୟ ଖୁସି ଆରେ କୁହ ସେ ଭାଗ୍ୟବାନ ପୁରୁଷଟା କିଏ କହିବି ତ ଆରେ କୁହ କହିଦେବି ଆରେ କୁହ ଏମିତି କହିବି ଯେ ଲାଜ ଲାଗୁଛି ହଉ ଠିକ ଅଛି ଆରେ କୁହ ମ ମୁଁ କହିଦଉଛି ହେଲା ମୁଁ ଯାହାକୁ ପିଲାଟି ଦିନରୁ ହଁ। ମନର ମନ୍ଦିରରେ ସାଇତିକି ରଖିଛି ହଁ। ଆଉ ମନ ପ୍ରାଣ ଦେଇକି ଭଲ ପାଉଛି ଭଲ ସେ ପାଉଛି? ଆଉ କେହି ନୁହଁ ମାନେ ସେ ହଉଛି
ସେ ହଉଛି ହଁ ସେ ହେଉଛି ତୁମର ବାସନ୍ତୀ। କଣ ହେଲା କଣ ହେଲା ତୁମେ ଏ କଥା କହିପାରୁଛ? କଣ ପାଇଁ ଆରେ ଏ ଲୋକେ କ'ଣ କହିବେ? ଆରେ ଲୋକେ କ'ଣ କହିବେ? ଦେଖ ଜମିଦାର ଘରର ଝିଅ ପୁଣି ତା ଚାକରର ପୁଅକୁ ଭଲ ପାଉଛି। ମଲୁ ପ୍ରେମ ତ କରୁଛି କିଛି ପାପ ତ କରୁନି। ଆରେ ତୁମେ ସିନା କହିଯାଉଛ ଯେ ପ୍ରେମ କରୁଛ ବୋଲି, ଏ ଦୁନିଆ କ'ଣ ବୁଝିବ ଆମ ଦି ଜଣଙ୍କ ପ୍ରେମକୁ? ଆରେ ମୁଁ ତୁମକୁ ହାତ ଯୋଡ଼ି ପୁଣି ଥରେ ବୁଝେଇ କହୁଛି, ଚାଲିଯାଅ, ମୋ ସୁନା ଭଉଣୀଟା ପରା। ନାଇଁ ମୁଁ ତତେ ଭଲ ପାଉଛି ମାନେ ମରିବା ପର୍ଯ୍ୟନ୍ତ ଭଲ ପାଉଥିବି। ଏଇ ମୋ ଧନଟା ପରା ମନିଯା। ଆରେ ନାଇଁ କହିଲି ପରା, ତୁ କଣ ଜାଣିନୁ ମୋ ବାପାକୁ ଉପରେ ତୁ ବାପା ବୋଲି କହୁ? ସେଥିପାଇଁ ତ ମୋ ଭଉଣୀ ଡାକୁଛି। ହେ ଭଗବାନ ତୁ କଣ ଜାଣିନୁ ରେ ପାଗଳ? ଆଜିକାଲି ଦୁନିଆରେ ଯେ ଯାହାକୁ ଜୀବନଠୁ ଅଧିକ ଭଲ ପାଉଥାଏ ହଁ। ତାକୁ ବାହା ହୁଏ। ବାହା ହେଲା ପରେ ତା ଶାଶୁ ଘରକୁ ନେଇକି ଯାଏ। ଆଉ ତୁ ଜାଣିଛୁ କି ନାହିଁ? ଆରେ ଜାଣିଛୁ କୁହ, ଆରେ ବାବା ତମେ କ'ଣ କହିବାକୁ ଚାହୁଁଛ କୁହ? ତୁ ବିଦେଶରେ କିଏ ତତେ ପାଠ ପଢେଇଲା କିଏ ଜାଣେ କଣ କଣ ତୁ ଶିଖିକି ଆସିଛୁ? ଆରେ ପାଗଳା ଆରେ ଜାଣିଛି ତୁମେ ଯୋଉ କଥା କହିବାକୁ ଚାହୁଁଛ, ବାପା ବଦଳରେ ଶ୍ୱଶୁର କୁହାଯାଏ। ନା ବାବା ନା, ଶାଶୁ ଶ୍ୱଶୁରକୁ ସମସ୍ତେ ବାପା ମା ବୋଲି କୁହନ୍ତି। ଓହୋ, ମାନେ କଥାଟା ସେଇଠି। ହଁ ହେଲେ ମୁଁ କ'ଣ ଶ୍ୱଶୁର କହିବିନି, ବାପା କହିବି? ବାପା କହିବୁ ଏ, ତୁ। ଆଉ ଏତେ ଚଗଲି ହୁଅନି ହେଲା। ମୁଁ ତୁମକୁ ହାତ ଯୋଡ଼ିଛି, ତୁମେ ଚାଲିଯାଅ। ନା। ଚଗଲି ପ୍ରେମ ପାଗଲି ଘାଣ୍ଟି ହୁଅନା ଯା ପାଶୋରି ମନିକା ଆଲୋ ପ୍ରେମିକା ଋତୁ ଆସିଲେ ଯା ବଦଳି ନାରୀ ଜାତିଙ୍କୁ ବିଶ୍ୱାସ ନାହିଁ କି ଧରି ରଙ୍ଗ ବଦଳାଇ ଦିଅ ରଙ୍ଗ ଚଢ଼େଇ ଚଗଲି ପ୍ରେମ ପାଗଲି ଘାଣ୍ଟି ହୁଅନା ଯା ପାଶୋରି ମନିକା ଆଲୋ ପ୍ରେମିକା ଋତୁ ଆସିଲେ ଯା ବଦଳି। ଠକିଦେଲି। ପୁରା ପାଗଲିଟା। ମୁଁ କଟା ମାରିନି ମିଛ କହୁଥିଲି ତୁମ ପାଖକୁ ଆସିବୁ ବୋଲି। ପୁରା ପାଗଲି ହେଇଗଲାଣି। ପ୍ରେମରେ କିମିଆ କଥା ତୁମର ଜାଣିଛି ଧରି ଦିଆ ମାରୁ ଅଛନ୍ତି ଆଳ ସଫାରି ସବୁ ଝିଅଙ୍କର ଅଟଇ ରହି ନିଜକୁ ଭାବନ୍ତି ସରଗ ପରି ଚଗଲି ପ୍ରେମ ପାଗଲି ଘାଣ୍ଟି ହୁଅନା ଯା ପାଶୋରି ମନିକା ଆଲୋ ପ୍ରେମିକା ଋତୁ ଆସିଲେ ଯା ବଦଳି। ଏ ବାସନ୍ତୀ ହଁ ଏତେ ଅବୁଝା ହୁଅନି ଲୋ।
तेणे बापा माँ तुमको खोजुथिबे पुणी मते भी खोजुथिबे चलो आम पळेइबा କେତେ ଥର କହିବି କି ଅବୁଝା ମଣିଷଟା ମୁଁ କ'ଣ ପାପ କରୁଛି ତୋତେ କ'ଣ ଧନ ସମ୍ପତ୍ତି ମାଗୁଛି କେବଳ ପ୍ରେମ ଟିକେ ମାଗୁଛି ए पागेली मो बाम नहीं चांदकू बा हाथ करी केमिति मु तो सामान्य गरीब छुआटे तुम घर अन्न खाई मु दिन जाइसी पुणी तुम बापा अनुदान रे मु विदेश रे पाठ पढ़ी आज की बड़ मनीष होइछि पुणी बड़ बाबू पाखरे मु निजे ବାପାଙ୍କ ପାଇଁ ତୁ ଡରୁଛୁ ଆରେ ପାଗଳ ତୁ ଜମା ଚିନ୍ତା କରନା ବାପା ମାଙ୍କୁ ମୁଁ ବୁଝେଇକି କହିଦେବି କାରଣ ବାପା ମାଙ୍କର ମୋ ଅଲି ଅଲି ଗେଲା ଝିଅ ଗୋଟିଏ ମୋ ସୁଖରେ ସୁଖୀ ହେବେ ସେମାନେ ମୋ ଦୁଃଖରେ ଦୁଃଖୀ ହେବେ ତେଣୁକରି ତୁ ମାନିଯା ଏ ଜାଣିଛୁ ନା ମୁଁ କେତେ ବର୍ଷ ହେଇଗଲାଣି ଗୋଟିଏ ସ୍ୱପ୍ନ ଦେଖିଛି अरे रख से स्वप्न को आ तुम बाटरे चली जाओ ନାଇଁ ମୁଁ କହିବି ଆରେ ବାବା ଯୋଉ ଦିନଠୁ ମୁଁ ତୋତେ ଭଲ ପାଇଲି ସେଇ ଦିନଠୁ ମୁଁ ସ୍ୱପ୍ନ ଦେଖିଛି ତୋରି ନାରୀ ମଥାରେ ସିନ୍ଦୁର ପିନ୍ଧିବି ହାତରେ ଶଙ୍ଖ ପିନ୍ଧିବି और तोरा साधा भव होई तो पाखरे रहिबी केमिति केमिति तू मते बाहाइले ओह अरे मु बाहेले तो मु तो बाहेउनी पुणी मो पाखरे साधा बप होई की रहिबो अरे जाओ मां सुन तू बहुत थर मना करछु मु तते गोटे थर कहूची एई तू मते भला पाइबो ए मु तुमको भल पाइबिनी हेला शेष थर पई पचारुची हेला आउ आउ जम्मा पचारिबिनी आउ थरे को दी थर को तीन थर को चार थर को हजार थर कहले मत एमड़ ता पाटिरु ना शब्दटा हां कहि दे थरटी ना कहले परा हेलो मंचस्थ होता नाटक हिरो हिरोइन एवं दासी मान कलार मनमुग्ध होई स्थानीय ठोड़ग्रामर झाकरपड़ा पूजा कमिटी से 200 कोटी भारत मुद्रा अर्पण कर अनुष्ठान तरफ अशेष अशेष धन्यवाद जय कला एवं संगे संगे श्री भानु प्रकाश माझी श्री श्रवण अहिर वार्ड मेंबर ग्राम हाथीसरा ए बंधु मान मिसी 20 कोटी भारतीय मुद्रा अर्पण कर नाट्य अनुष्ठान तरफ अशेष अशेष धन्यवाद जय कला कला बंची रहो सतरे अरे कहली परा तुमको आउ केते थर कहले तुम मनटा शांति हो जिवो अरे बार बार कहबी भल पाइबिनी तामेने लोक ठीक कहंती पत्थर जिते मुंड बाडे हेले पत्थर कोन जीव थाई जे डाक सुनिबो ठीक सेमिति तो हृदयटा पत्थर हो जाइछि मु जते चेष्टा कले भी तो मते भल पाइबुनी किंतु गोटे कथा कहबी कौन अरे कौन मोर गोटे स्वप्न कौन? बंचिछि तो तोरी पाई मरी भी मत तोरी पाई अरे बहुत देखी एमिति का लोक ए देखुनो कहती एई सही पटे देख पहाड़ को पटे ओहो से पहाड़टा हाँ से झरणा तले बही जाउची तो से पहाड़ ऊपर को चढ़ी जीबी आ सेठु डेकी आत्महत्या कर देबी ओहो से डेले पुणी आत्महत्या हो जिवो हाँ अरे के मना कला सत्य। अरे जा अरे मु थट्टा करनी सत्य को मरी जीबी अरे मु से कोन थट्टा करची अरे मो कथाबार्ता कोन थट्टा परी लागुची अरे जाओ म सत्य जीबी ता अरे जाओ ठीक अछि ताहले मु सत्य जाउची मरी जीबी मते खोजिले भी पाइबुनी ए पागली बासा ए बासंती हाँ सत तुम कौन ए मलिया कथा बुझी पाइल रे माने मानेटा जानिब हाँ
ଆରେ ମନେ ପକାଅ ଯେତେବେଳେ ପିଲାଟି ଦିନରେ ଆମେ ମିଛରେ ମିଛରେ ସେ କଣ୍ଢେଇ ବାହାଘର ଖେଳ ଖେଳୁଥିଲେ ସେହି ସମୟରେ ସେ କଣ୍ଢେଇ ଖେଳରେ ତୁମ କଣ୍ଢେଇଟା ହେଉଥିଲା କନିଆ ଆଉ ମୋ କଣ୍ଢେଇଟା ପରା ବର। ହଁ ସେ ମିଛି ମିଛିକା ବାହାଘରରେ ମୁଁ ଭାବି ନେଇଥିଲି ମୁଁ ନିଜେ ବର ଆଉ ତୁମେ ମୋ କନିଆ ବୋଲି। ତାହେଲେ ମିଛ କଣ ପାଇଁ କହୁଥିଲୁ? ଏ ପାଗିଲି ହୁଁ? ଆରେ ତୁମକୁ ପରୀକ୍ଷା କରୁଥିଲି। ଆରେ ମୁଁ ତ ଦୀର୍ଘ 10 ବର୍ଷ ହେଲା ବିଦେଶରେ ରହୁଥିଲି ମୁଁ କେମିତି ବା ଜାଣିବି ମୋ ବାସନ୍ତୀ କେମିତି ଅଛି ବୋଲି। ତାମାନେ ତୁ ବି ତୁମକୁ ଭଲ ପାଉଛୁ। ଭଲ ପାଏ। ଆରେ ପାଗଳ ସେମିତି କଥା ଯେମିତି କେହି ଖରାପ ଭାବିବେନି ନିଜକୁ ଚାକର ବୋଲି କହିବୁନି। ଠିକ ଅଛି। ଶୁଣ ଯେ ଯାହାକୁ ନା ପ୍ରେମ କରୁଥାଏ ସୁନ୍ଦରତା ଧନ ହଁ। ଜାତି ଲିଙ୍ଗ ଏସବୁ ଦେଖିକି ଭଲ ପାଏନି। ଭଲ ପାଇବା ଏମିତି ଗୋଟିଏ ଶବ୍ଦ ଯେକୌଣସି ମଣିଷ ସହିତ ସୃଷ୍ଟି ହେଇପାରେ। ତାହା ତ ସତ। ସେ ଗରିବ ହେଇଥାଉ ଧନୀ ହେଇଥାଉ ସୁନ୍ଦର ହେଇଥାଉ ବୟସରେ ବଡ଼ ହେଇଥାଉ କି ସାନ ହେଇଥାଉ ହଁ ପ୍ରେମ ଯେକୌଣସି ମଣିଷ ସହିତ ହେଇପାରିବ। ତେଣୁକରି ଆଜି କହିଲୁ କହିଲୁ ଆଉ କେବେ ଚାକର ବୋଲି କହିବୁନି। ଠିକ ଅଛି ଠିକ ଅଛି ଠିକ ଅଛି ବାସନ୍ତୀ ଆଉ ମୁଁ ଜମା କେବେ କହିବିନି। ଆରେ ଆସ ଆସ ମୋ ପାଖକୁ ବାସନ୍ତୀ। तो पाई साथी रे ए जीवन जाऊ बीतीरे तो पाई साथी रे ए जीवन जाऊ बीतीरे तू कहिले संजा शिवा तू कहिले सकाळ हवा सूरज उइब राति रे तो पाई साथी रे ए जीवन जाऊ बीती रे तो पाई साथी रे जीवन जाई रे तू कहिले संजा शिवा तू कहिले सकाळ हवा सूरज उइब राति रे तो पाई साथी रे ए जीवन जाई रे हे बासंती आसिला आजी शुभ लगन मधु बेड़ा रे नव मिलन आसिला आजी शुभ लगन मधु बेड़ा रे नव मिलन प्रीति भरा गीत गाई देले नाची उठे मोरा ए पंच प्राण नाची उठे मोरा ए पंच प्राण पुराण हेला सबु सपना तुम परसे हेली मुधना पुराण हेला सबु सपना तुम परसे हेली मुधना काच थिली बिहेली मुधना माटी को करी तुमे सुबना माटी को करी तुमे सुबना
ହେଲା ମଝାକେ ସମୀ କରି କହିବାରୁ ଟିକେ ଲେଟ୍ ହେଇଗଲା। ଏ ବାବୁ, କ'ଣ ହେଇଛି? ଆରେ ମୁଁ ଏତେ ଦିନରୁ ଖୋଜୁଛି ସେ ଈଶ୍ୱର ନାଁଟା ମୋ କଣ୍ଡରେ କେବେ ପଡ଼ିନଥିଲା, ହେଲେ ଆଜି ଯୋଉ ଈଶ୍ୱର ନାଁଟା ମୋ କଣ୍ଡରେ ପଡ଼ିଲା, ସେ ଈଶ୍ୱର ଅଛି କୋଉଠି ବାବା, ଅଛି କୋଉଠି କହିଲୁ କହିଲୁ? କ'ଣ କହିଲା ଈଶ୍ୱର? ଆରେ ବାବା, ଈଶ୍ୱର ନାଁଟା ନେଲେ ଏତେ ବଢ଼ିଆ ଲାଗେ, ହେଲେ କ'ଣ କରିବା, ମୋ ଭାଗ୍ୟରେ ଅଛି ବା ନାହିଁ ମୁଁ କିଛି ଜଣାବନି। ଏ ବୁଢ଼ା ବାବୁ, କହିଲ ବୁଢ଼ା ବାବୁ କହିବା ଠିକ୍, ତୁମ ବୟସ ଯାହା ବୁଢ଼ା ବାବୁ କହିବା ଠିକ୍। ଆରେ ଠିକ୍ ନା ଭୁଲ ସେ କଥା ପଛେ ବିଚାର କରିବା, ହେଲେ କହିଲ ନନି ତା ପଛପଟରେ ଯୋଉଟା ଲେଖା ହୋଇଛି ସେଟା କ'ଣ? ସେଇଟା ହଁ, ସେଇଟା ତ ଈଶ୍ୱର ଲେଖା ହେଇଛି। ଈଶ୍ୱର ଲେଖା ହେଇଛି। ହଁ କେତେ ସହଜରେ କହିଦେଉଛି, ହେଲେ କେତେ କଷ୍ଟରେ ଲେଖା ହେଇଛି। ଈଶ୍ୱର ନାଁଟା ହିଁ କଷ୍ଟ, ହେଲେ ଈଶ୍ୱର କୋଉଠି ରହନ୍ତି? ଏ ଡୁପ୍ଲିକେଟ ବାଲା ବୋଧେ। ତାହେଲେ ଏ ନାଁଟା ମୋ আর তুমি কাহাকে খোঁজো ঠিকঠাকরে কহুন। আরে বাবা, সে ঈশ্বর ভোলে বাবা ভোলেনাথ, ওহো, ମୋ ଭୋଳା ଶଙ୍କର হ্যাঁ। କୋଉଠି ଅଛନ୍ତି ବାବା? এ বুড়া বাবু, ହଁ। এ দুনিয়া লোক কহিবে তুমকু পাগল বলি বাড়াইবে জানিছ? আরে দুনিয়া পাগল কইলে କ'ଣ ହେଲା? ନରେ ନାନୀ, ଆରେ ମୋ ବାବା ଯଦି ମତେ ମୋ ଭୋଲେ ବାବା ପାଗଳ ନ କହିଲେ ହେଲା, ଚଲିବ? କହନ୍ତୁ ଦୁନିଆ ପାଗଳ। দেখ সেপটে শিব মন্দির আছে, সেই মন্দিরে ଏ ଆରେ ଆରେ ବାବା, କ'ଣ ଦେଖେଲ ଦେଖେଲ? আর সেপটে আছে ଆରେ পুরা। ହାତ ଦିଶୁଛି ମୋ, କୋଉଠି ଅଛି ସେ ଭୋଲେ ବାବା? আরে দেখো সে মন্দিরকু দেখ, আর মো হাতকু নুহ। আরে গোটে 1000 পাওয়ার হেলোজিন ଅଛି পরা, কোটি ଅଛି মন্দির হে? এ বুড়া বাবু, হ্যাঁ, তোমার দুইটি আখি আছে, তা উপরে পুনি আর দুইটি আখি লগাইছ। এটা চচ্চমা। আর যা হেউ লগাইছ, ফের বি তোমাকে দিশুনি। আরে দিশুছি বাবা, দিশুছি, হেলে ঠিক তুমি এ বুড়া বাবু, মু ভালরে কହୁছি তুমি চালি যাও এঠু। যা, সেপটে মন্দির আছে, ভগবান সেইটি অছন্তি। জিবি যে আরে বুয়া, তুমি কে করথিল? আরে আমি যাহা বি করু, তুমি কইবা দরকার কোন আছে? আমি পুরা প্রেম করথিলু। এ নানি, মুলুরু মুলুরু হসুচুলে সাথে প্রেম করথিল। এ মা, কে সুন্দর প্রেম হি থি বাবা। করো করো করো, মুই চাললি। হায় হে বাসন্তী, বুড়াটা বোধ পাগলটা। ହଁ ସିଏ ଗଞ୍ଜେଇ ପିଇ ଦେଇଥିବ। হ্যাঁ, গঞ্জে গুঞ্জা টাণিকি বাট ভুলি যাইতিব, এটি পড়ে আসিছি। ହଁ ପରା। এ বাসন্তী, ହଁ প্রেম হি তো পূজা, প্রেম ঈশ্বর, প্রেম রে ছাড়ে সংসার। ରାତିରେ ଥିଲା ଅନ୍ଧାର, ଜହ୍ନ ଆଣି ଦେଲ ହାତରେ ମୋର, ନାଚେ ମମନ ଆସ ଗଧନ, ପ୍ରେମରେ ଆଖି ପ୍ରିୟ ଚୁମ୍ବନ, ନାଚେ ମମନ ଆସ ଗଧନ, ପ୍ରେମରେ ଆଖି ପ୍ରିୟ ଚୁମ୍ବନ, ଆହା କି ସୁନ୍ଦର ତୁ
বাবু ই বুয়া এটা কানা হেই গলা আরে ননি ননি তো টিকে কম কথা হউথিলা ই পিলা তো টে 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 কথা হউথিলা কানা হেই গলা রে ই প্রেম এন্তাটা কেবো ই প্রেম করবা লাগি ই টেচু হি করি থিয়া হেলে প্রেম হেসি ये मोर धनो रे प्रेम आज ये प्रेम को देखना पड़ेगा सब लोग बोलते हैं हम प्यार करते हैं आई लव यू माँ के देखो प्रेम झी के देखो प्रेम ननी के देखो प्रेम आज ये प्रेम एड़कीटा से एड़कीटा जे अंदर घुस के देखना पड़ेगा आज प्रमाण देना पड़ेगा जय हो भोले बाबा भोलेनाथ बुआरे प्रेम तेरी के रे अंदर घुस के देखा भी प्रेम कुछ भी नहीं देखा ए बाबू कौन ऐसी केंता प्रेम करथिलु अरे प्रथमे तुम्हें कह किए पुणे एठी के बारंबार आसिक हमको बाधा देवर कारण कौन मु हेली एफ आर जी माने माने देखो फकटाम गिरधारी अरे देखो ना ना लोके हसीबे ना सुनी की अरे अरे रे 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 हसुछ हेले मते चिन्नी पारुनु ननी जम्मा भी मालो अरे किए तुम्हें कुह प्रथमे हम चिन्हबु केमिति मु किए जानिबो अरे कुह मु हेली जमीदार महेंद्र सिंह राय वल्लभ दास का गुमास्ता ये बुआ के हेला रे भाई हुलुलिया पवंती ई पिला ओजे ही गला ओसना तोल के देखो रे ननी मने देखो लाड़ी एकबार कथा मा प्यार करू चा तोरा के जोचे छी रे पिला छी सतरे कोन तुम आम घर गुमस्त नहीं से प्रमाण देवी सेठू कौन हो गला हाय मु खालीटारे डरुथिली अरे ए बेड़ा ए ननी हाँ कथा पदे कोई भी बात भा कौन क्या जे खने खने प्यार होथिला कि ई चाकर और पीला छी तो के प्यार करू छे ये मां जानलू ई चाकर और प्यार के मुई एंड्रॉइड मोबाइल धरी करी वीडियो शूटिंग दिशा करी धर देखे देले चुमड़ी दीटा अनबा आरु आमर जमीदार तमके देबा भरी ओहो मुई खेबी रेती कोखार परी बुढ़ा तारे सेति पाई तो बड़ी बड़ी कथा होची ता भांगटा बोधे पड़ी जाईसी तम माने मूल कारणटा होची ए भांग ओहो सेति पाई हमको आसिक बड़ बड़ कथा कहि कि हमको डरौची नै ए चाकर और पिला भांगो 5 टंका देले बारंबार खाइले सरे सेटा निए निमु कोन निए जानिबु कि देखेबु तू देखी कर कहलु मु कोन निए ए देखे ए किछि नहीं के अछि ऑक्सीजन टा फुल अछि टिके कमी गले बुढ़ा के नहीं गुमास्ता बाबू को सासरद अछि बोधे सेति पाई से नहुचंती निश्वास प्रश्वास पाई ए चाकर और पीला ई वीडियो कनी करी देखा ए गुमास्ता बाबू मो संभाली कथाबार्ता करो खाली कहू तो सब चाकर चाकर बोली और तुम कौन जानी न जमीदार होचंती मो बापा बोली हेता भी जानी छे हो जे तोर बापा है बेले कोती के बोलसी जे क्या करबू आरी देती के बोलसी ई वीडियो देखाबी के देखाबी जी करी हेता के नहीं देखा आगे तुम के देखाबी थे मोर ऑक्सीजन के सेफ्टी ती रखसी र देखबू रे ननी देखबू एंड्रॉइड मोबाइल रो वीडियो शूटिंग देखबू रे ननी छुमे আছে हाईवे गाड़ी मोटर गले कम साउंड सुनवाई आ दे
ବାସନ୍ତୀ ସତରେ ବାସନ୍ତୀ ସତରେ ତା ମୋବାଇଲରେ ତ ଆମ ଦୁଇ ଜଣଙ୍କ ପ୍ରେମ କରୁଥିବାର ଦୃଶ୍ୟଟା ରହିଯାଇଛି। ହଁ ପରା ହେଲେ କ'ଣ କରିବା? କ'ଣ କରିବା କ'ଣ ହଁ ଗୋଟେ କାମ କରିବା ଏ ଶୁଣ ଆମ ପାଖରେ ଯେତେ ହୀରା ନୀଲା ମୋତି ମାଣିକ ସୁନା ରୂପା ଗହଣା ଅଛି ସବୁ ନେଇଯାଅ ହେଲେ ଏ କଥା ବାପାକୁ ଏ ବାସନ୍ତୀ ଥାଉ। পিলার পিলার ব্যবহার ঠিক নেই না চাকর আর পিলা ব্যবহার কে খনে তো দে এ শুন গো- শুন শুন চুপ গুমাস্তা বাবু ଆପଣ ବଢ଼ିଆ ଲୋକଟେ ମୁଁ ଜାଣିଛି ବଢ଼ିଆ ଲୋକଟେ। মোর মতিমালা দেইব কো কো লাজ লাগুছে পিলা বেড়া লাজুছে ସେ ଦେଇଦେଲେ କ'ଣ କ୍ଷତି ଅଛି ଯେ କହିବନି এ ননি এ মা বাসন্তী ହୁଁ? তুই যেন তোরবার ইজ্জত কে বিকবা লাগি করুছ আর কথা পদে কইলু যে কইবি মা কইবি କ'ଣ আমার জমিদার ঘরে ই তোর হার এন্তিটা সহস্র টাঙ্গি করে গ্লাস ফিট করে রখা হয়েছে সকালে গোটে পরফিউম মোরা আইছি আর রাতে গোটে পরফিউম মছর লাগি গো সেন লাগি নেছে আর জানছ মো চালি যা বাটে এন্তি হার তো অনর গলা পড়িথিছি মু কেনতা কছি জানছু এন্তি কর গোইঠা মার দেছি আর মোকে হার দেখছ হার ତାହେଲେ ତମକୁ କ'ଣ ଦରକାର କୁହ ଯାହା ଦରକାର ତାହା ଦେବୁ যাহা দরকার তাহা দেবার কিছু নাহি খালি কথা পদে কহিদেব କ'ଣ କ'ଣ? এবে যেন করুছিল প্রেম ହୁଁ? ই চেটটাকে যদি কই দেত বেলে রচেক যদি শিখনি বেলে বি পয়সা খেলে কাম দাতা নে গো বুয়া গো কেনতা মালো। দিছি যে বুয়া প্রেম କି କଥା ଜଣେ ନୁହଁ ଦୁଇ ଜଣ ନୁହଁ ଏକାଥରକୁ 4 ଜଣ ସହିତ ପ୍ରେମ କରିବ এ নানি ହଁ আজিকালি ইলেকশন কে না আসছিল জানছ মুই ঝড়াজি থিলি নি জানে ছানো সে কথা যেন বি সমিতি সরপঞ্চ এমএলএ হো সে কথা কেন দেখিছে হেলে আমার মোহন মাঝি কেতে যোজনা করিছ জানিছ କ'ଣ সুভদ্রা যোজনা চেয়ারটা মেহেন্দিকে যদি বিয়াই করে অনলাইন করি দেবি পয়লা কিস্তিরে তো চেয়ার লোকর বেলে 5 বেলে কেতে কুড়ে বুড়া বসি করি ঝাড়বার রে ননি বুদ্ধিটা অছে সেটিং করবার মোর কাম খালি কহি দে রে ননি পদে তোর ইজ্জত বচি ଯିବା পুয়া ଏ ବାସନ୍ତୀ ଆରେ କହିଦିଅ ନହେଲେ ତ ଗୁମାସ୍ତା ଯଦି ଯାଇକି ଭିଡ଼ିଓଟା ଦେଖେଇବେ ଆମ ମୁଣ୍ଡଟା କାଟ ହେଇଯିବ ଯେ। ତମେ ଠିକ କହୁଛ ଆରେ ଏ ସଖୀ ମାନେ ଆସିଲା ମୋ ପାଖକୁ ଆସିଲା ଏଇ ସେଇ ବୁଢ଼ା ନା ଆମେ ଯେତେବେଳେ ପ୍ରେମ କରୁଥିଲୁ ଦେଖିକି ଭିଡ଼ିଓ କରିଦେଇଛି ତା ବଦଳରେ ଯେତେବେଳେ ଡିଲିଟ୍ କରିବା ପାଇଁ କହିଲୁ ତମଠୁ ପ୍ରେମ ଚାହୁଁଛି ପ୍ରେମ ତମକୁ କ'ଣ ପ୍ରେମ ଦରକାର ନାହିଁ କି এক ফুটি ଯିବା মুই নেছে এ ননি রগো ଆରେ ବାବା ତା ପ୍ରତି ବଦଳରେ ସେ ତମଠୁ ପ୍ରେମ ଚାହୁଁଛି ତାକୁ ଏମିତି ପ୍ରେମ କରିବ ସେ ଯେମିତି ଜୀବନ ସାରା ଭୁଲି ପାରିବନି ଠିକ ଅଛି ଲୋ ହେଲା ଓ ଏପଟେ ଆସ এবার একবার ঠ্যা উঠিছি ডাকলে কেনতা কর ଯିବି হো ମୁଁ କହିଦେଇଛି ହେଲା ସେମାନେ ତୁମକୁ ଏମିତି ପ୍ରେମ କରିବେ ଯେ ଧର ଜୀବନ ତମେ ମନେ ରଖିଥିବ ହେଲେ ମନେ ରହିଲା ସେଇ ଭିଡ଼ିଓଟା ଡିଲିଟ୍ କରିଦେବ ই চেয়ার লোকর কসম খেয়ে করি কৌছে আমার 3 লোককে ছানি করি হ্যাঁ জোড়ার এক ফুটি ଯିବା মুই প্রেম সিক্রেট ডিলিট কর দেবি ଏ ମଲୟ ବାସନ୍ତୀ ଏମାନେ ତାହେଲେ ସେ ବୁଢ଼ା ଲୋକଙ୍କୁ ପ୍ରେମ ଶିଖାଉଥାନ୍ତୁ ଆମେ ଚାଲ ଘରକୁ ଯିବା ଠିକ୍ ଅଛି ଚାଲ ଏ ଭଉଣୀମାନେ ଠିକ୍ ସେ ଶିଖେଇବ। ଠିକ ଅଛି ଚାଲ এ ননি গলা বেলে গোটে কথা ক বুয়া উষধ হেসি মুই খো তোর না কে না ମୋ ନା মন না ଆରେ ବାବା ଆମ ଘରର ଗୋମାସ୍ତା ହେଇକି ତମେ ମୋ ନା ଜାଣିନ নেই গো প্যার করুছ যে মিঠা লাগছি কিনি হে বেলার না কইলে ମୋ ନା ବାସନ୍ତୀ ପରା কেনা বেলা বাবু শুন ବାସନ୍ତୀ বাসন্তী এ রুহি মা শুন বাসন্তী খালি গনন্তি নি গো বাসন্তী ଏ ବୁଢ଼ା ବାବୁ ଏ ବାସନ୍ତୀ ଚାଲ ବାବୁ ଯିବା ଚାଲ ପ୍ରେମ କର ତୁମେ
শিখালে তো করবি শিখাইবে বা যারে ডিস্টার্ব বালা চাকরর পিলা